ດຽວຊິພາທຸກຄົນໄປເບິ່ງຄວາມແຕກຕ່າງລະຫວ່າງຕົ້ນສີດາໜ້າບ້ານກັບຫຼັງບ້ານ ປູກມື້ດຽວກັນທັງໝົດ. ອັນນີ້ຄືຕົ້ນທີ່ຢູ່ໜ້າບ້ານ ສູງ ຕົ້ນນີ້ງາມສູງ ຕົ້ນນີ້ກໍງາມສູງ ມາກແລ້ວ ມາກ ແລ້ວອັນນີ້ກໍງາມ ສູງຄືກັນ ອັນນີ້ກໍມາກແລ້ວ ໜ້າຕົ້ນນີ້ເລີຍ ຍັງນ້ອຍໆ ປະມານພຽງຫົວເຂົ່ານີ້ແຫຼະ ແຕ່ກໍມາກ ແຕ່ກໍຊິໄດ້ປິດຖິ້ມ ເພາະວ່າມັນຍັງນ້ອຍເກີນ. ແລ້ວຜິດກວ່ານັ້ນຍັງມີອີກ ກະຄິດວ່າຕົວເອງປູກມື້ດຽວແລ້ວນະ ສູດໃສ່ປຸ໋ຍໃສ່ຫຍັງ ຮອງພື້ນອາໄລທຳໄມທຸກຢ່າງ ແຕ່ມັນໃຫຍ່ບໍ່ເທົ່າກັນ. ເບິ່ງ ສອງຕົ້ນນີ້ ມັນຍັງບໍ່ທັນຮອດໃສເລີຍ ນ້ອຍໆ ແຕ່ນາງກໍເຊືອກມາກແລ້ວນະ ອັນເນີ້ຍມາກແລ້ວນະ ແຕ່ປິດຖິ້ມ ນີ້ນ້ອຍໆ ຫາກະຊິປົ່ງອີ່ຫຍັງຂຶ້ນ ເປັນຍ້ອນມັນຮົ່ມຢາງເລີຍຕິເບາະ. ແລ້ວອີ່ແມ່ກະປູກອັນຕົ້ນໝາກຖົ່ວຄຸມແດ່ຊີ້ ໜ້າຈະປະມານນັ້ນ. ບ້ານສວນທີ່ແທ້ທຣູ ຕຶບໄປເລີຍ. ທາງນີ້ຢາງ ທາງນີ້ອີ່ແມ່ປູກຜັກ ສ່ວນຕົ້ນສີດາປູກລຽບຮົ້ວ ປູກເອົາແນວກ່ອນ ດຽວຂະຫຍາຍຕາມຫຼັງ.